ଲେଖା। କଥାଟେ କହୁଛେଁ ଶୁନ ମକର, ନାଇଁ ହେବ ମତେ ରିସା। ଆରେ କଲିଆ ଭାଲୁ ବଡ଼େ ଖିଆଲୁ ମା, ନାଇଁ ନେବା। ମତେ ତ ରିସା, ନାଇଁ ହେବ, ନାଇଁ ହେବ ଲୋ, ମତେ ତ ରିସା, ନାଇଁ ହେବ, ନାଇଁ ହେବ ଲୋ, ମତେ ତ ରିସା, ନାଇଁ ହେବ, ନାଇଁ ହେବ ଲୋ, ମତେ ତ ରିସା। ମକର ଲୋ, ସରପଞ୍ଚ। ଆରେ ତୁମେ ଫୁଲ ହେଲେ ସିଏ ଭମର, ଖୋଜୁଛେ କଲା ଭମର। ତୁମେ ରାଧା ହେଲେ ହଏ ଗୋ ସତ୍, ସିଏ ତ କଲା ଭମର। ତୁମେ ଫୁଲ ହେଲେ ହଏ ଗୋ ରାଧା, ସିଏ ତ କଲା ଭମର। ତୁମେ ରାଧା ହେଲେ ହଏ ଗୋ ସତ୍, ସିଏ ତ କଲା ଭମର। ପଠେଇଛେ ମାମୁଁ ମତେ ଭରସା ତ କରି, ପଠେଇଛେ ମତେ ସତ ଭରସା ତ କରି। ମାମୁଁ ଗୋ, ଆର୍ କଲିଆ ଭାଲୁ ବଡ଼େ ଖିଆଲୁ, ନାହିଁ, ହଁ, ହଁ, ହଇ, ହଁ, ହଁ। ନାହିଁ, ହଁ, ହଇ, ହଁ, ହଇ, ହଁ, ହଁ। ମକର ଲୋ ବଇଲା, ଏ ଶୁଣ ଲୋ ରାଇ, ଗୁପତ କଥା ଯେ ମହିବି ମୁହି। ଏ, ଗୁପତ କଥା ବେଲେ ମକର, କଲେ କଲେ କହ। କା ବଇଲା, ଶୁଣ ଲୋ ରାଇ, ଗୁପତ କଥା ଯେ କହିବି ମୁହି। ମତେ ପଠେଇଛନ୍ତି ନନ୍ଦ ନନ୍ଦନ। ସେ ବୁଠି? ସେ ବୁଠି ପଠେଇଛେ ସେ ଛେଲ ବହଲିଆ। ଛେଲ ବହଲିଆ ହିରୋ। ନା ଗୋ ମାମୁଁ, ମତେ ପଠେଇଛନ୍ତି ମନମୋହନ। ତମ ଠାରେ ତାଙ୍କର ବଲିଛି ମନ, ପୁରୁଷ ମଧ୍ୟରେ ସାନ। ଆରେ ନନ୍ଦ ସୁତ ସତେ ବିହାରୀ ବୁରଙ୍ଗେ। ସତେ? ରାଧିକା ଲୋ, ପୂର୍ବ ଭାଗ୍ୟ ଥିଲା ତୋର। ଆଗୋ ମାମୁଁ। ଆଗୋ ମାମୁଁ। ମକର, ମକର ହୋ। ଆଗୋ ଶୁନ ତ। ବନେ କଥା କହୁଛେଁ ବୋଲୁଥିବ ନାଇଁ କେଁ? ଆରେ ଛୁଆ ପିଚକି ଗଲା କାଁ ସେ ଗୋ? ହେଇଥିବା ଗୋ ମାମୁଁ। ଛୁଆ ପିଚକି ଗଲା। ମା ଗୋ, ମତେ ଇଆଡ଼େ ଦେବାର ପ୍ଲାନ୍ ରଖିଥିଲେ। ଆଗୋ ମାମୁଁ, ଇ ଭାଇ ଖାଇ, ମୂଲା ଶାଗ ଖାଇ, କୁବି ଶାଗ ଖାଇ, ମତେ ଘରକେ ଡାକି ନେଲା, ଦେଲା ଯେ, ଦେଲା ଯେ, ହେଲା, ମୁଇଁ ରହି ମୁଇଁ ହେନ୍ତା ଦେସି ଜାଗା ଜାନି ଜାନି ନା ଗୋ ମାମୁଁ। ଯେ ନା ହୋ ମକର, ତମେ ହେଟା କଥା ବୋଲି କଥା କହୁଛ, ସେ ପିଲାକେ ତମେ ଭଞ୍ଜା ବୋଲସି ଲୋ। ଏ ମା, କୁକୁଡ଼ା ଖାଇବ ପୁଇ, ଆର୍ ବିହା ହେବ ମାଇ। କୁକୁଡ଼ା ଖାଇବୁ ଗଞ୍ଜା, ଆର୍ ବିହା ହେବୁ ଭଞ୍ଜା। ଆମର ତ ଦିକ୍ସିରାଟି ଝକା ଝକ୍, ଝକା ଝକ୍, ଝକା। ଇଟା ଇ ଗାଁକେ ଶିଖେଇ ଯାଇଛ ନା ଗୋ? ପିଲାକେ ଦେଖ ରେ, ପିଲାକେ ଦେଖ। ଏ ମା ଗୋ, ଯେ ଯେ ନା ଗୋ ମାମୁ, ଇଟା ଇ ଗାଁ କେ ଶିଖେଇଛେ ମହାପ୍ରଭୁ ଭୁସ୍କି ବରା, ତମେ ଚାଉଲର ଗୁଟେ ବରା। ଏ ମା, ଇ ଜିନିଷରେ ମୋର କଥା ସବୁ ମାନସନ୍, ସବେ ଚଲସନ୍ ଗୋ ମାମୁ। ନା ହୋ ମକର, ହେନ୍ତା କଥାବାର୍ତ୍ତା ଭଲ୍ ନାଇଁ ସେ ମକର। କେନ୍ତା ହେଲା ଯେ? ଇ ମା ରାଧିକା ବଇଲ ଭାଇ କି ହେଲୁ, ଆରେ ବାବା ଚରିତ୍ର କାହୁଁ ଶିଖିଲୁ ରେ, କାହୁଁ ଶିଖିଲୁ? ଇ ରଇଖିଆ କେ ଆଲି ମୋର ଖୁଆଲି, ମୋର ପିଆଲି, ମୋର ଛୁଆଲି, ରଇଖିଆ କେ ମୋର ଖଟେ ଦୁସନା କେ ଛୁଆଲି। ଇ ରଇଖିଆ ତମେ ତାକର ସାଙ୍ଗେ ଆଇଛ। ଶୁଇଲା ବେଲେ ଇ ରଇଖିଆ ମୋର ସାଙ୍ଗେ ଏକ କରିଦେଇଛେ। ହେତିର୍ ଲାଗି ବାସୁଛେ। ଇ ରଇଖିଆ ମୁତ୍ରୀଟା। ମୁତ୍ରୀଟା। ହଁ। ଯେ ନା ହୋ ମକର, ଇ ମା ରାଧିକା ବଇଲ ବହି କି ହେଲୁ, ଆରେ ବାବା ଚରିତ୍ର କାହୁଁ ଶିଖିଲୁ ରେ, କାହୁଁ ଶିଖିଲୁ? ବୁଆ ଧମସ ଦେଖ ରେ, ଧମସ ଦେଖ। ଦେଖ ତ ଇ ଭାଇ କେନ୍ କଥା। ଭାଇ କାଇ? କେ ମାଇ ମହାପ୍ରଭୁ ସୁକା ମେକା, ଆରେ ଇ ଜିନିଷରା 10 ଟଙ୍କା କେ ଚାରଟା ଲେଖା, ଚାରଟା ଲେଖା, ଚାରଟା ଲେଖା। ଆର୍ ବି ଦେବେ, ଫିରି ଦେବେ ଦୁଇଟା ଲେଖା। ଫିରି ଦେବେ ଦୁଇଟା ଲେଖା। ଆଗୋ ମାମୁ, ଇ ଜିନିଷରା ଦିନ ଗୋ ଜାନିଛୁ, 10 ଟଙ୍କା ଦେଇଦେବୁ ବୋଲେ କିନି, ଏନ୍ତା ସୁକା ମେକା 10 ଟଙ୍କା କେ ଚାରଟା ଲେଖା, ଫିରି ଦଉଛନ୍ ଦୁଇଟା ଲେଖା। ଆଗୋ ମାମୁ, ନନି ଦିଶୁଛେ ଏନ୍ତା, ବ୍ୟବହାର କଲେ ଜାନବୁ କେନ୍ତା। ଇଟା ଟିକେ ରସ୍ ନାଇଁ ନା, ଟିକେ ଟିକେ ନାଇଁ ନା। ଏ ରଇଖିଆ। ଯେ ନା ଗୋ ମାମୁ। କାର୍ ସାଙ୍ଗେ ସମାନ ରେ ନି ବ୍ୟବହାର କରେ। ହେନ୍ତା ନାଇଁ ସେ ମକର। ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। କାଁ ହବା? ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ତାଙ୍କ ନାମେ କହି ନ ପାଉଲ ଯା ସେ ବାଲ୍ୟ କୁମର। ପିଲା କହିଲେ ନ ଜାଣି ଅଟୁ ସିଆଣି ଦୂତୀ କେଲୋ ମକର। ଭାଇ କାଇ ମନେ ନାଇଁ କଲୁ ବିଚାରରେ। ଆଗୋ ମାମୁ, ଇଟା ଇ ଭାଇ କେ କଥା ବୋଲି କଥା କରୁଛେ। ଆରେ, କଥା ନି କଲେ କାଣା ବାର୍ତ୍ତା କରବେ? ଆମ ନନି ଜାନଲେ ଇଟା ବନେ ବଲବେ ମକର ତମକୁ। ତମ ନନି ବତିଛନ୍ ତାଲେ। ଆମ ନନି ଲୋ ମକର, ଗୁଟେ ଘରକେ ଯାଇଥିଲେ। ଆର୍ କେନ୍ତା ହେଲା ଜାନିଛ? କାହାର ଘରକେ? ସବୁ କାମ ତ ଠିକ୍ ଠାକ୍ ନ। ଆଗୋ ମାମୁ। କାହାର ଘରକେ ଯାଇଥିଲେ ଜାନିଛ? ଆରେ, ଏଇ ମନକର ଘରକେ ଯାଇଥିଲେ। ହେ ମନକର ଘରକେ ଯାଇଥିଲେ। ବନେ ପିଲା ଗୁଟେ ପାଇଛନ୍ ତ ଲୋ। ବନେ ପିଲାଟେ ପାଇଛନ୍ ନା ଗୋ। ମା ପିଲାକେ ଦେଖିଲେ ଯେ ନା ଗୋ ମାମୁ। ହେନ୍ତା ନାଇଁ ସେ ମକର। ଯାଇଥିଲେ ଯେ କେନ୍ତା ହେଲା ଜାନିଛ? ସବୁ କାମ ତ ଠିକ୍ ଠାକ୍ ନ। ହେଲେ ଖାଇବାର କେ ବି ଦେଲେ, ପିଇବାର କେ ବି ଦେଲେ, କପଡ଼ା କାଚବାର କେ ବି ଦେଲେ। ଆରୁ କେନ୍ତା କଲେ ଜାନିଛ? କେନ୍ତା କଲେ? ଆଗୋ ମାମୁ, ମୋର ଆଡ଼େ ଧ୍ୟାନ ଦବ। ଆଗୋ ମାମୁ, ଆର୍ କେନ୍ତା କଲେ ଜାନିଛ? ସବୁ କାମ ତ ଠିକ୍ ଠାକ୍ ନ, ହେଲେ ଯେନ୍ ଖଟି ନେଇ ଯାଇଥିଲେ କେଁ ଗୋ ପିଲା, ବେଲେ ଯେନ୍ ଆମେ ନେଇ ଯାଇଥିଲୁ ପଲଙ୍ଗ ଖଟ ଗଦି, ହେଟାକେ କିନି ଗୋ ମାମୁ ଏକ କରି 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 ଭିଜେଇ ଦେଲେ। ଓ, ପୁରା। ହେତି ଲାଗି। ହେତି ଲାଗି ରେ ହେ ମଲମଲେଇ ଯାକରି ହସୁଛେ ଯେ, ହସୁଛେ ଯେ। ଯେ ହେତି ହେ ପିଲା ରଖବା ଗୋ, ଦେଖୁଛ କେନ୍ତା ହସୁଛେ। ହାୟ ତୋର ମୁଲକି ହସି ମା ଡାଲା, ମା ଡାଲା। ମା ଡାଲା, ମା ଡାଲା ରେ। ମା ଡାଲା, ମା ଡାଲା, ମା ଡାଲା ରେ। ହାୟ ତୋର ମୁଲକି ହସି ମା ଡାଲା, ମା ଡାଲା, ମା ଡାଲା, ମା ଡାଲା, ମା ଡାଲା, ମା ଡାଲା, ମା ଡାଲା ରେ। ହେଲା ରେ, ପ୍ରେମ ହେଲା ରେ, ଡୋଲା ରେ, ମନଟା ଡୋଲା ରେ, ଆସିକି ତୋର କଲା ଦିବାନୀ, କୁଆଁରୀ ମନ ଚୁରେଇ ନେଲା ରେ। ଆ ତୋର ମୁଲକି ହସି ମା ଡାଲା, ମା ଡାଲା, ମା ଡାଲା, ମା ଡାଲା, ମା ଡାଲା, ମା ଡାଲା, ମା ଡାଲା ରେ। ହାୟ ତୋର ଦିବାନା ପର ପାଗିଲି ବନାଲା, ନିନିଆ ଉଡାଲା, ମା ଡାଲା, ମା ଡାଲା, ମା ଡାଲା ରେ। ଆଗୋ ମାମୁ, ହେନ୍ତା କଥା ଭଲ୍ ନାଇଁ ସେ ମକର, ତମେ ଯିବ କି ନାଇଁ ଯ? ଏ ତମ ନନି ପୁରା ଭିଜେଇ ଦେସ। ପୁରା କଥା। ପଇସା ଭେଜେଇ ଦେସ। ଆରେ ପ୍ୟାମ୍ପର୍ସ ଆନିକରି ପିନ୍ଧା ତ କି ନି? ଏବେ ପ୍ୟାମ୍ପର୍ସ ତ ଆନିକରି ଦଉଥିନୁ ଲୋ, ପ୍ୟାମ୍ପର୍ସ ବି କାମ ନାଇଁ ଦେଲା, ଏବେ ଡବା ଲାଗିଛେ, ଡବା। ୱା, ଡବା ଲଗେଇଛ? ହଁ। ସେ ଚକୋଲେଟ ଡବା? ସେ ଚକୋଲେଟ ଡବା ନାଇଁ ସେ। ସେ ଚକୋଲେଟ ଡବା। ହେ, ମୁଇଁ ଶିଖାଇଛେ ରେ। ଯେ ହେନ୍ତା ନାଇଁ ସେ ମକର, ତମେ ଯିବ କି ନାଇଁ ଯାଅ ଲୋ? ମୁଇଁ ନାଇଁ ଯାଏ ଲୋ, ଚାଲ ଯିମା। ମତେ ନେଇ କରି ଯିବ? ହଁ। ଇ ମା ରାଧିକା ବଇଲେ ଫୁଲରେ ତୁତି। ଆର୍ ଦେଖି ତୋର ରୀତି ଲାଗଇ ଭୀତି। ପୁରା ଚୁନ୍ କରିଦେମି ଇନ। ସତେ, ଆମରଟା ଦେଖ, ପଡ଼ସି ଆର୍ ଫେର୍ ଉଠସି ନା ଗୋ। ଇଟା ପଡ଼ସି ଆର୍ ଫେର୍ ଉଠସି। କେନ୍ତା ଦେଖୁଛ କେଁ? ଇଟା। ଯା ଗୋ ମୁଁ। ହେନ୍ତା ନାଇଁ, ସେଇମାନେ ଯିବେ କି ନାଇଁ? ବ୍ୟବହାର ଦେଖ ରେ, ରାଧାର ବ୍ୟବହାର ଦେଖ। ଯା ଗୋ ମୁଁ। ହଁ। ଇମା ରାଧିକା ବଇଲେ ଫୁଲରେ ତୁତି। ଆର୍ ଦେଖି ତୋର ରୀତି ଲାଗଇ ଭୀତି। ଇ ଗାଁ ଯଦି ଦେବୀ ଦେବତା ସତ୍ ଥିବେ, ଇ ଦିଗ୍‌ସିରାନଟା କାଲକେ ଯେନ୍ ବଲ୍ ନି ଲାଗ୍ସି, ହେତାକେ ତିନଟା ଅଣ୍ଡା ଦେମି ଗୋ ମା, ତୁଇ ଫସେଇ ଦେ। ହେତାକେ ଚାରଟା ଅଣ୍ଡା ଦେମି ଗୋ ମା, ଫସେଇ ଦେ, ଫସେଇ ଦେ, ଫସେଇ ଦେ। ଫସେଇ ଦେ, ଫସେଇ ଦେ, ଫସେଇ ଦେ। ମୁଇଁ ଅଣ୍ଡା ବଦୁଛେଁ ବୋଲେ ତୁଇ କା ଥଣ୍ଡା ନି ବଦତୁ ହେ ମା କେ? ଏ ବୋଲେ ତ ଉଲଗା ପାରୁଛ ନା କାଣା? ଅଣ୍ଡା କେତେବେଲେ ହେଲା ଯେ ସୋର ପାବେ? ଯେନେ ହୋ ମକର, ହେନ୍ତା ନାଇଁ ସେ ମକର। ଇମା ରାଧିକା ବଇଲେ ଫୁଲରେ ତୁତି, ଦେଖି ତୋର ରୀତି ଲାଗଇ ଭୀତି। ପର ପୀରତି ଅଟେ ବିଷ ପରି, ପର ପୀରତି ଅଟେ ବିଷ ପରି, ପର ପ୍ରୀତି ପାଇଁ ଅହଲ୍ୟା ନାରୀ ପଡ଼ି ହୋଇଲା ପାଷାଣ। ସେ ତ ହୋଇଲା ପତିକା, ରଖିଗଲା କଥା ସୁଜି, ଦୂତିକା ଲୋ ଦୂତିକା, ଭାଇ କେ ମରେ ନାଇଁ କଲୁ ବିଚାର ରେ ଦୂତିକା। ଆଗୋ ମାମୁ, ମତେ ଭାଇ କେ ବୋଲେ ବଡ଼ା କେ ଆସି ପିରା। ଏ, ମତେ ଭାଇ କେ ନାଇଁ ବୋଲବ, ମୋର ଗୁଟେ ବୋଲି ଭାଇ ନ। ବରଂ ଘତା କେ ବୋଲକେ ବୋଲବ। ଗୁଟେ ଗଲେ ଲାଖ, ଆର୍ ଖୁଜି ନୁରି କରି ଦିଗ୍‌ସିରାନ, ଆର୍ ଗୁଟେ ଦେଖ ବୋଲଛେ। ହେନ୍ତା ନାଇଁ ସେ ମକର, ହେନ୍ତା କଥାବାର୍ତ୍ତା ଭଲ୍ ନାଇଁ ସେ, ଇ ପରାପାଟ କେ ଜାନଲେ ମତେ କାଁ ବୋଲବେ? ସେ ରୀନା ଆଇଛେ, ସେ ରୀନା ଯେ ରାଧା ଟେ ଆନିଥିଲା ଯେ, ହଁ। ଓ ଆଗ ନାଇଁ ଗୋ ମଲ ମଲେଇ ଯାଉଥିଲା ବୋଲବେ। ମାମୁ ଗୋ, ତୋର ଦିଲ ଦୁଇଟା ବୋଲି ଜାନିଥିଲା ରେ। ତୋର ମନ ଦୁଇଟା ବୋଲି ଜାନିଥିଲା ରେ, ମୁଇଁ ତ କଥା ନାଇଁ ହେଇଥିତି। ହାୟ, ହାୟ, ହାୟ ରେ ରାଧା, ବଡ଼େ ଅସତୀ। ଏ ମୋ ଦୂତିକା। ହାୟ, ହାୟ ରେ ରାଧା, ବଡ଼େ ଅସତୀ। ଏ ମୋ ଦୂତିକା। ହାୟ, ହାୟ, ହାୟ ରେ ଦୂତୀ, ବଡ଼େ କପଟୀ।